ตะกั้นกินเนี่ยมายีบ่อเฉินนี่จินญาทาไปแม้แต่อาจารย์พ่อหมู่นี่ก็สะเล็ดผิดปอนนี่ล่ะว่ายีบ่อเฉินนี่จินญาพี่นอกสิตุยมูนาก็ไม่จีกงยัวก็ไอ้ไอ้มิชุขันแก่ย่าล่ะกูจี้ยัวตาดิบิญญ์ตันนี่แหละยีวนผิดไปได้ ส่วนลักษณะนี้มาเลยมิชุดาริชิเกบีนาซียัวตัวลงมีหลงติดตัวเก็บไว้เลยเจ้าคนที่ยกขึ้นมาหัวว่าเบงกอลีเองเนี่ยเชื้อชาติตัวชี้เลยจ้ะยังใครเองจ้ะแล้วมาชี้เนี่ยเองเนี่ยน้องเลยจ้ะแล้วมาเบงกอลีเองเนี่ยชี้เลยไอ้เบงกอลีเองเนี่ยตัวเองตัวมิชุดาริเข้ามาเจ้าคนมาเนี่ยเองก็จะมิชุดาริส่วนเจ้าคนลงจ้าจ้าว่ะไอ้ว่าเลยจ้าจ้าว่ะพี่ว่าไอ้กูเองมีอ่ะนาซียัวไม่ต้องคุยกูเลย นาฬิกาบ้านของคนนี้เขาจะเอาเต้นเลยดูเลยอ่ะอู้นาฬิกาเลยอันนี้เนาะนาฬิกามีหรอเนาะที่เขาล่ะจ้ะที่เขาล่ะจ้ะเราอู้ไม่รู้เราเนาะแต่ให้เงินมาอีกเดียวมาเลยอ่ะเจ้าเดี๋ยวนี้มีเจ้าเชื่อมาอย่างนี้ชื่อว่ารู้เลยตัวรู้เลยเลี้ยงงานเราจะเราชี้เลยตัวนี้อู้ก็คือจะเราชี้เลยเนาะทันชี้เลยเดี๋ยวนี้ต้องว่าเงินง่ายเราก็อากาศว่าเป็นเลยเดี๋ยวนี้ต้องว่าเงินตรงนั้นเนี่ยว่ารู้ที่ต้องว่าเงินตรงนั้นเราชี้เลยเนา
တယ်စစ်တွေမျိုးအခြေအနေတွေဟာစိုးရိမ်နေရပြီးလူလူတွေအနေနဲ့ထိတ်လန့်နေရတဲ့အခြေအနေဖြစ်တယ်လို့ဒီခိုင်တိုင်းရင်းသားများတုတ်တက်ရေးပါတီတွင်ရင်မူဦးခိုင်ကြီးဆိုကပြောပါတယ်လုံချုံရေးတပ်ဖွဲ့တွေကဟိုအနေရတိုင်းနေရတိုင်းမှာမရှိတော့ဟိုဖြစ်တဲ့နေရတွေကိုမှပြေးရတယ်ဆိုတဲ့အခါမှာအချိန်မီမရောက်နိုင်ဘူးလေကွာအချိန်မီမရောက်နိုင်တော့မိကလုံနေပြီရောက်တာကနောက်ကျတဲ့မိသားကားကဟိုအချိန်မီမရောက်ဘူးဆိုတော့အဲဒီမှာရခိုင်ရွာနဲ့ကလားရွာတဲ့နီးစပ်တဲ့နေရာတွေမှာအဓိကဖြစ်တဲ့ကလားဒီကနေတဲ့နေရာတွေမှာလည်းမဖြစ်ဘူးရခိုင်ပြည်ကနေတဲ့နေရာတွေမှာလည်းမဖြစ်ဘူးကွာအကြံဖတ်မှုတွေအတွင်းအသေးပြောက်ဖြစ်မှုတွေထိခိုက်ဒဏ်ရာရရှိသူတွေရှိခဲ့ပြီးထိခိုက်ဒဏ်ရာရသူတွေကိုစစ်တွေမြို့အထွေထွေယောဂကုစီရုံမှာကူတာပေးနေပါတယ်ဒီကဖုန်းဖုန်းကြီးကြောင့်ကိုလေဖုန်းကြီးကြောင့်တို့အုပ်စုလူဝင်ကတော့ရလေးရနဲ့လာဖြတ်တယ်ပြင်ဆိုဖို့တင်လာဘူးအဲ့ဒါမှကျွန်တော်တို့ကလည်းဝိုင်းပြီးတော့ဟောကပ်ခွင်းနဲ့ဖုန်းကြီးကြောင့်ကပ်ခွင်းနဲ့ဟောဒီအဲ့မှာအပြန်လဲမှာသူတို့ကအင်အားများတယ်ကလိုက်အင်အားတော်တော်လေးများတယ်အဲ့ဒါမှသူတို့ကကျွန်တော်အခုခင်ရတာဒေသခံရဟန်းတိုင်းတာဒုက္ခသည်တွေကိုဖုန်းတော်ကြီးကြောင့်နေဓမ္မယုံနေမှာနေရာချထားပေးပြီးဒုက္ခသည်တွေဟာတိုးလာနေတယ်လို့ဦးခိုင်ပြည်ဆိုကပြောပါတယ်ပိတ်မိနေတဲ့ဘင်္ဂါလီလူမျိုးတွေကိုလည်းစစ်တပ်ကပလီတွေနဲ့ဘင်္ဂါလီလူအများစုနေထိုင်တဲ့နေရာတွေမှာနေရာချထားပေးတယ်လို့လည်းသူကပြောပါတယ်အခုလိုပြဿနာတွေပြီးသွားဖို့အတွက်အစိုးရဘက်ကလုံခြုံရေးတွေတင်းတင်းကြပ်ကြပ်ချထားပေးဖို့လိုမယ်နှစ်ဖက်စလုံးကတစ်ဖက်နဲ့တစ်ဖက်မယုံကြည်နေတဲ့အခြေအနေတွေဖြစ်နေတယ်လို့ရခိုင်တိုင်းရင်းသားများတုတ်တက်ရေးပါတီတွင်ရင်မူဦးခိုင်ပြည်ဆိုက DPP ကိုပြောဆိုသွားခဲ့ပါတယ်ကျွန်တော်ကိုတက်ပါ